ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར། དབུས་གཞུང་མངའ་སྡེའི་གཟིགས་རྟོག་ལེན་མཁན་དང་གནང་བ་སལ་མཁན་ནི་ལྷན་ཚོགས་སི་ཚོགས་པ་ཉ་སྲལ་སྐྱོང་དང་དུད་འགྲོ་རྒྱུད་སྤེལ་ལས་ཁུངས་སི་དྲུང་ཡིག་ར་བིན་དར་ཀུ་མར་རི་དབུ་བཞུགས་སི་ནང་ཚོགས་ཏེ་PMMSY་འཆར་གཞིའི་ནང་ལོགས་ཀ་2023-24་རྒྱུན་རེ་ལོའི་ལོ་འཁོར་རེ་ལས་འཆར་རེ་ཐབས་ལྡིང་ང་གནང་བ་སལ་ཏེ་ནོག། ད་ལན་PMMSY་ལབ་སྟོན་ནང་བཞིན་ལོ་འཁོར་རེ་ལས་འཆར་ཐབས་ལྡིང་ངི་ནང་བརྒྱ་ཐོག་ནེ་20་མང་བཅོས་ཏེ་ཡོད་དེ་ཨིན་ནོག། ཉ་སྲལ་སྐྱོང་བརྒྱུད་དེ་ཐོན་སྐྱེད་མང་བཅོ་ཅེས་སི་ལས་ཁག་གི་ནང་ལས་ཁུངས་སི་ཉ་ཊྲོཊ་རེས་ཝེ་བསྡོམས་70་གསར་བཞེངས་མཛད་ཅེས། ཊྲོཊ་རེ་ཧེ་ཆ་རི་ལྔ་གསར་བཞེངས་མཛད་ཅེས། རི་སར་ཀུ་ལེ་ཊིང་ཨེ་ཀྭ་ཀལ་ཅར་སིས་ཊམ་ཆེན་མོ་གཅིག། བར་མཚོ་དེ་ལྔ་དང་ཆུང་གསུམ་དང་བེག་ཡརཌ་མི་ནི་RAS་གཉིས་གསར་བཞེངས་མཛད་ཅེས་ལ་གནང་བ་སལ་ལ་མཛད་དེ་ཨིན་ནོག། ལས་ཁུངས་སི་ཕྱོགས་ནེ་ཊན་10འི་ཚད་དེ་སི་ཊོ་རེཇ་པི་ལན་མཛད་ཅེས་ལ་སྤ་སྤེ་སལ་ལ་མཛད་དེ་ནོག། ས་གནས་སི་ཊྲོཊ་རེ་ཕྱོགས་ནེ་ཐོན་སྐྱེད་བཅོ་ཅེས་སི་ནང་ཉི་མའི་ནང་ཊན་2་ཕིང་ཉན་ཅེས་ཅན་ནི་མི་ནི་ཕིཌ་མིལ་བཞི་གང་ལ་དྭགས་སི་ནང་མཛད་ཅེས་སི་སྤ་སྤེ་མཛད་དེ་ནོག། ལ་དྭགས་སྐའུཊ་རེ་ཇི་མེན་ཊལ་སེན་ཊར་རི་ཚུགས་ཞག་60་པ་དེ་རིང་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་ཅིག་དང་ཨིན་ནོག། ལོ་སྟོན་60་པ་རྩི་བའི་ནང་ལ་དྭགས་སྐའུཊ་རེ་ཇི་མེན་ཊལ་སེན་ཊར་ཕིང་ངི་ཀ་མཛད་སྒོ་སྣ་ཚོགས་ཤིག་གི་གྲ་སྒྲིག་མཛད་དེ་ཅིག་ན་ཨིན་ནོག། དེ་རིང་སྔ་ཏོག་ག་མཛད་སྒོ་གྲ་སྒྲིག་མཛད་མཁན་ནི་ནང་དམག་མིའི་དཔའ་བོ་དང་ཁྱོག་ཐོང་ཀུན་ནིས་དམག་འཐབ་སི་དཔའ་བོ་ཀུན་དང་དད་གུས་ཞུ་བ་མཛད་དེ་ནོག། རྒྱུན་མི་ཆད་པའི་མེ་ལྕེ་སི་ཡ་ཅན་ཀར་གིལ་དང་རི་བཟང་ལེ་དམག་འཐབ་སི་དྲན་རྟེན་ནི་ལེབས་ཏེ་ཡོད་མཁན་ལ་དྭགས་སྐའུཊ་རེ་ཇི་མེན་ཊལ་སེན་ཊར་ཕིང་ངི་ཀ་དམག་འཐབ་སི་དྲན་རྟེན་ནི་ཀ་སྤར་མཛད་དེ་ཨིན་ནོག། དམག་མིའི་དཔོན་པོ་ཀུན་ནིས་ལ་དྭགས་སྐའུཊ་རི་དཔའ་བོ་ཁྱོག་ཐོང་ཀུན་ལ་གསུང་བཤད་སལ་ལ་མཛད་དེ་ནོག། ཡང་དམག་མིའི་ཁྱོག་ཐོང་ཟུར་པ་ཀུན་ནིས་དམིགས་བསལ་ལི་སམ་མེ་ལན་ཞིག་གང་ཚོགས་ས་མཛད་དེ་ནོག། ཨིན་ན་ལ་དྭགས་སྐའུཊ་རི་དམག་མི་ཟུར་པ་གྲངས་ཀ་མང་པོའི་ནང་ཞལ་འཛོམས་སྐྱོད་དེ་ནོག། शिविरों के आयोजन द्वारा कौशल विकास, शिक्षा, साक्षरता और स्वास्थ्य परियोजनाओं को सफलतापूर्वक पूरा किया है। लद्दाख स्काउट्स ने लद्दाख के लोगों के लिए हमेशा ही से तत्पर होकर काम किया है, चाहे वो आपदा नियंत्रण यानी कि HADR या लद्दाख के दूर दराज के क्षेत्रों को मुख्य धारा से जोड़ना हो। दुर्गम क्षेत्रों को रोड के जरिए जोड़कर पर्यटन को नया आयाम देना, उसके साथ साथ इस क्षेत्र की आर्थिक समृद्धि को बढ़ावा दिया है। इसमें लद्दाख स्काउट का सर्विंग सोल्जर और एक्स सर्विसमैन दोनों बखूबी से उन्होंने अपना रोल निभाया है। लद्दाख स्काउट में भर्ती होना लद्दाखियों के लिए एक परंपरा और गौरव का प्रतीक है। सेवानिवृत्त होने के बाद भी लद्दाख स्काउट के ऑफिसर्स, JCO, जवान लद्दाख क्षेत्र में विभिन्न प्रकार के सरकारी और गैर सरकारी संस्थानों में कार्यरत हैं। इससे सबसे बड़ा हमें ये फायदा होता है कि हमें कभी भी नहीं रहता कि हम किसी परेशानी से जूझ रहे हैं जब हम एडमिनिस्ट्रेशन से डील करते हैं, क्योंकि अपना ही व्यक्ति उस पार भी बैठा हुआ है। इसलिए हमारी जो मुश्किलातें होती हैं, बहुत ही अच्छे तरीके से सुलझ जाती हैं। ཀར་གིལ་ལི་ནང་རྫོང་དཔོན་སན་ཏོས་སུག་དེ་ཝའི་དབུ་བཞུགས་སི་ནང་མན་རེ་གའི་ནང་ལོགས་ཀ་2022-23འི་རྒྱུ་ནོར་རི་ལོའི་ནང་ལས་སྒྲུབ་མཁན་ཀུན་ནི་བསྐྱར་ཞིབ་མཛད་དེ་ནོག། ཨིན་ན་དུས་ལ་2023-24འི་རྒྱུ་ནོར་རི་ལོའི་ལོ་འཁོར་རི་ཐབས་ལྡིང་ངི་སྐོར་ལའང་གསུང་གྲོས་མཛད་དེ་ནོག། རྫོང་ཁག་ལྡན་ནི་དཔོན་པོ་ཀུན་ནིས་ཨི་དུས་ཇི་ཡོ་ཊེ་གིང་ཨ་དྷར་ནམ་བར་མཛད་མཁན་ཚེ་ཕི་དེ་ལས་སྣེ་སྐབས་ཏང་ཅེས་སི་ཚད་སྒྲུབ་སྟེ་ཡོད་མཁན་ཀུན་ནི་སྐོར་ལའང་ཤད་ད་མཛད་དེ་ནོག། རྫོང་དཔོན་ནི་ACD་ཡ་མན་རེ་གའི་ནང་ལོགས་ཀ་ལས་ཅོ་མཁན་ཀུན་ནི་སྐོར་ལ་མི་མང་ཀུན་ལ་རྒྱུས་ཆ་བཅུག་ཅེས་སི་སྐོར་ལ་སྤྱི་ཚོགས་སི་དྲ་རྒྱ་ཀུན་ནི་ནང་ཁྱབ་སྤེལ་མཛད་ཅེས་ལའང་བཀའ་སྤེལ་མཛད་དེ་ནོག། ཡང་ཁོང་ངིས་རྫོང་ཁག་དཔོན་པོ་ཀུན་ལའང་རང་རང་རྫོང་ཁག་གི་ནང་སྒོ་ལྕང་ལག་བཙུགས་བཙུགས་ཅེས་སི་ལས་འགུལ་དང་ཁོར་ཡུག་ལགས་མོ་བོར་ཅེས་སི་སྐོར་ལ་ཧ་གོ་སལ་ཅེས་སི་ཕི་ཡ་བཀའ་སྤེལ་མཛད་དེ་ནོག། ཤ་ཀར་ཅིག་ཏ་ནེ་སློབ་གྲྭ་སོ་སོའི་སློབ་སྦྱོང་མཛད་དེ་ཡོད་མཁན་སློབ་ཕྲུག་དགུང་ལོ་19 17 དང་14ལོན་མཁན་བུ་ཚ་བུ་མོ་ཀུན་ནི་བར་ལ་རྩལ་དབྱངས་སི་འགྲན་བསྡུར་བོ་ཐོན་ཏེ་ཨིན་ནོག། སྟིང་མཇུག་གི་ཞག་ག་ཤ་ཀར་ཅིག་ཏ་ནེ་SDM་མ་ཧམ་མད་ཤེ་རིབ་སྐུ་མགྲོན་གཙོ་བོ་དང་ལྗོངས་སི་ལྡན་ནི་ཡོན་ཏན་ནི་དཔོན་པོ་མ་ཧམ་མད་ཨིབ་ར་ཧིམ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། འགྲན་བསྡུར་རི་ནང་བུ་ཚ་བུ་མོ་བསྡོམས་585རྩལ་དབྱངས་སྣ་ཚོགས་དཔེར་ན་ཝོ་ལི་བོལ། ཧེན་བོལ། ཊེ་བལ་ཊེ་ནིས། དར་རྩེད་ཀུན་ནི་ནང་ཁག་ལེན་ཏེ་འགྲན་བསྡུར་མཛད་དེ་ནོག། ཨིན་ནའོ་དང་མཉམ་པོ་གནས་ཚུལ་ཐོན། ཇུ་ལེ།